କାଏଁ ବିପଦ ବୋଲୁଛ? ଯେତେବେଲେ ମୁଇଁ ଶୁଇଥିଲି ସଖା, ସେତେବେଲେ ଗୁଟେ ସପନଟେ ସପିଲି। ଏ ବୁଆ, କାଁ ସପନ ସପନିଲ? ଏ ବୁଆ, ସପନ ଗୁଡ଼ା ତତେ କହେମି କେଁ? ନା ରେ ବୁଆ, ଡକ୍ଟର ନି କେଁ ବୁଆ, ତୁଇ ବେମାର ଲୁକ ବୁଝେ ବାଛବୁ କାଁ? ବୋଲେ ତତେ କହେଲେ ତତେ ଡକ୍ଟର ଭାବିନି। ଆଚ୍ଛା, ଆଚ୍ଛା। ଆଗୋ ଏକ ଦିବସରେ ନନ୍ଦ ନନ୍ଦନ। ସଖା, ଇଟା ହଉଛେ ମାନେ ବଉଦିଆ ସତ୍ ଟିକେ ଆସିଗଲା। ଆଗୋ ଏକ ଦିବସରେ ନନ୍ଦ ନନ୍ଦନ ନିଜ ପୁର ପଲଙ୍କରେ ଶୟନ, ଗୋପ ନାରୀ ସଙ୍ଗେ ରମିବା ପାଇଁ, ଗୋପ ନାରୀ ସଙ୍ଗେ ରମିବା ପାଇଁ ରଙ୍ଗେ ରଙ୍ଗେ ବେଶରେ ହେଲଇଁ ଆଜ ଯାଏ ଗୋପ। ଆଗୋ କେବ ଶୁନୋହିଲେ ରାଧିକାର ସୁରେ ଦୀନବନ୍ଧୁ, ଦୀନବନ୍ଧୁ ହେ। ହରି ଏମନ୍ତା ମନରେ ଭାବି ଦୀନବନ୍ଧୁ ହେ। ସଖା, ତୁମେ ଯଦି ସେ ମୋର୍ ରାଧା ମାଇ ଘରକେ ଯଦି ନାଇଁ ଆନିଦେବ, ମୋର୍ ବାଧ୍ୟ ଜୀବନ ଯିବା ସଖା। ଏ ବୁଆ, କେନ୍ ମୁରୁଖ ପିଲା ନିକେ ପଠାତୁ ବୋଲେ ମୁଇଁ ଏତେ ରାତି ଯାତି। ହେ ମାହାଜି ପିଲା ନିକେ ଯିବି ଏତେ ରାତି ଯେ ମତେ ନି ମେହା ଧରି। ନାଇଁ, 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 ନାଇଁ। କେନ୍ ମୁରୁଖ ପିଲା ନ ମୋର୍ କବାର୍ ନାଇଁ ନ। ହଁ। ସେ ମୋର୍ ରାଧା ମାଇ ନ ମୋର୍ ମନ ଅଛେ। ଗୁଟେ କଥା ସଖା। ଆଏଁ? ଯଦି ତୁମର ରାଧା ମାଇକେ ପାଇବାର ଅଛେ, ହଁ, ବୋଲେ ଆମର ସେ ଦୂତୀ ସଜନୀକେ ଡାକ। ଆବୋ, କେନ୍ ଗାଁର ବୋ? ଏ ବୁଆ, ନି ଜାନବା? ସେ ଗୋପପୁରର ସେ ଦୂତୀ ସଜନୀ। ଓହୋ, ସେ ଛୋଟ ବେଲର ସାଙ୍ଗ। ହଏ। ଯେ, ଇହାଦେ ସୋର୍ କରବେ ବୋ? ବୁଆ, ଛୋଟ ବେଲର ସେ ସାଙ୍ଗ ହେଇକି ଭୁଲି ଯିବା। ଯେ ଡାକମା। ଡାକି ଦେ। ଆଗୋ ଦୂତୀ। ନା ରେ ଢେବା। ଡାକ ତ ହଉଛନ୍ ନା, ଡାକ। ଏନ୍ତା ବୁଧା ଡାକଲା ରେ କା? ଆର୍ କେନ୍ତା ଡାକମି? ଡାକ ଦେ ବୋଇଲି ଯେ। ଦୂତୀ ହଉଛନ୍ ବୁଢ଼ା ବୁଢ଼ୀ ଲୋକ୍। ବୁଢ଼ା ବୁଢ଼ୀ କା? ହଏ, ଛୁଆ ପିଲାର ମା ହେଲେ ନ। ଇଏ ତ ଛୁଆ ପିଲା ହେଲେ ଅଛନ୍ କେଁ? ଦୁଇଟା ଛୁଆ ହେଲେ ନ ତୁମି ଘରନେ। ର, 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 ର। ଆବୋ ଦୁଇଟା ଛୁଆ ଯେନ୍ ଅଛନ୍, ହଏ। କାଁ କାଣା ହେ? ବାବୁ ଗୁଟେ ଆର୍ ପିଲା ଗୁଟେ। ବାବୁ ଗୁଟେ ଆର୍ ପିଲା ଗୁଟେ? ହଏ। ଆରେ ବେଟା, ହେ ଦୁଇଟା ତ ସମାନ ରେ। ବାବୁ ବୋଲେ ବଡ଼ ହେଲା ନ। ହଁ, ହଁ, ହଁ। ଆର୍ ପିଲା ବୋଲେ ପିଉଛେ ତାଲ। ଏ ବୁଆ ପିଉଛେ ତାଲି କେଁ? ଏ ପିଲା ତାକେ ଛାନି କରି ମୋର୍ ଡାକୁଛନ୍ ଯେ ଆଏବେ। ଜବା ଗୁରସ୍ ବି ଧରେ ଦେସି କେଁ? ଜବା ଗୁରସ୍ ଧରେ ଦେସି। ହଏ। ଯେ ଆସବେ? ଯେ କେନ୍ତା କରି ଡାକଲେ ଆସବେ କହ ତ? ଏ ବୁଆ ରସେଇ ବସେଇ କି ଡାକୁଛି ହଉଛନ୍ ରସାଲିଟା। ସତେ? ହଏ। ଯେ ବଢ଼ିଆ ଦିଶଛନ୍ ବୋ। ହଏ। ବୁଢ଼ା ବୁଢ଼ୀ ନାଇଁ ତ? ନାଇଁ ରେ ବୁଆ, ସେ ଦିଶବା ହେଇଯିବୁ ଦେଖିଲେ। ଏ ଭଲ୍ ନି ଦିଶବା ବୋଲେ ନି ଡାକେ। ଦିଶବା ହେଇଯିବୁ। ଏ ଚମ୍ପାବତୀ ସୁନ୍ଦରୀ ଲତୀ ମୋର ରସବତୀ। ଏ ଚମ୍ପାବତୀ ସୁନ୍ଦରୀ ଲତୀ ମୋର ରସବତୀ। ଏ ନିଶା ରାତିରେ ତତେ ଡାକୁଛେଁ ଦୂତୀ। ଚମ୍ପାବତୀ ସୁନ୍ଦରୀ ଲତୀ ମୋର ରସବତୀ। ଏ ନିଶା ରାତିରେ ତତେ ଡାକୁଛେଁ ଦୂତୀ। ତୁଇ କେନେ ଅଛୁ, କାଁ କରୁଛୁ, ଆସି ହେଲାନି ରାତି। ମୁଇଁ ରହି ନାଇଁ ପାରୁଛେଁ ସଖା ଧନ, ଆସ ଝଟତି। ମୁଇଁ ରହି ନାଇଁ ପାରୁଛେଁ ସଖା ଧନ, ଆସ ଝଟତି। ସଖା, କାହା ଜାଗା ବୋ? ନା ରେ ଭେବା, ହେ ମେଛାକେ ଦେଖି ନି ପାରବା। ହଁ, ହଁ, ମୁଇଁ ହେଟା ଅଛନ୍ତି ବୋଲୁଛେଁ। ଆଉ ମତେ କେନ୍ତା ହେନ୍ତା ଲାଗି ଯାସି ବୋ। ଆଉ ଯାହାକେ ପାରି ତାହାକେ ମୁଇଁ କେନ୍ତା ମତେ ହେନ୍ତା ଲାଗ୍ସି ବୋଲୁଛେଁ। ଏ ମାୟା ଜଞ୍ଜାଲେ ପଡ଼ି ଅଛେଁ ଗୋ। ତତେ ଦିନ ସାରା ମୁଇଁ ଡାକୁଛେଁ। ଆଗକେ ଟିକେ ଯାଉଁ। ଆରେ ଆସ ରେ ଗୋପର ଲମ୍ପଟ ନାରୀ, ସ୍ୱର୍ଗରେ ନାରଦ ଥିଲେ। ସ୍ୱର୍ଗପୁର କଥା ତାହାଙ୍କୁ ଜଣା। ଏ ଗୋପପୁର କଥା ତୁମକୁ ଜଣା। ଆସ ଲୋ ଦୂତୀ। ଆଗ ଅଙ୍ଗରେ ଅନଙ୍ଗ ଦେଉଅଛି ଦହି ଦୂତୀ ସହି, ଦୂତୀ ସହି ଗୋ। ସତେ ଡାକୁଛି ନନ୍ଦ କହ୍ନାଇ ଦୂତିକା ସହି। ସଖା, ଦେଖ ଯେ ଦୂତୀ ନାଇଁ ଆସଲେ ଆମର କାମ ସିଦ୍ଧି ନାଇଁ ହୁଏ। ଏକଲାଟା ଭେଖଲା। ସଖା, ଆମେ ଯେତେ ରଡ଼ଲେ କିଲ୍ଲେ ବେଲେ ଆମର କାମ ସିଦ୍ଧି ନାଇଁ ହୁଏ। ଆମର ଦୂତୀ ନାଇଁ ଆବାର ଯାଏ। ଯେ ଦୂତୀ ଆସଲେ ତୁଇ କାଁ ବଲବୁ କହ ତ? କାଁ ବଲମି? ସୟନୀ ତମକୁ ଡାକୁଥିଲେ ଇନା ବଲବୁ। ଆର୍ ମତେ ଟିକେ ଡାକ ଦେବୁ। ଠିକ୍ ଅଛେ, ଅଟକେଇକି ରଖିଥିବେ ଦୂତୀ। ବାଧ୍ୟ ଅଟକାବୁ ଦେ। ଦୂତୀ ହେଲେ କାମ ନାଇଁ ହେଇପାରେ। କାମ ନାଇଁ ହୁଏ, ମୁଇଁ ଯାଉଛେ।